ဆၢအၣ်ချၢကိးဂၤလီၤစ့ၢ်ယါ အဝ့ၢ်ယီၤမွဲဝ့ၢ် Radio Veritas Asia လၢခွ့လုၢ်စမွဲစတီ ပဖျိၡိအစရၢလၢ 16 ဒီးနီၣ်လီၤ. ပဖျိၡိအ 16 ဒီးနီၣ် လၢ website ဖၢ Facebook, YouTube, Instagram ဒဲ Twitter ဖၢ ပခိၣ်နၢ်ထၢၣ်န့ၢ်ဝ့ၢ်ယိာ်နီၣ်လီၤ. ပၢ်လၢအဲၣ်ဒိးခိၣ်နၢ်ထၢၣ်လၢ website လၢဖးနီၣ်အဂၤ account နီၣ်မွဲဝ့ၢ်ဒၣ် rvapokrin.org နီၣ်လီၤ. ပၢ်လၢအဲၣ်ဒိးယိၣ်စဲခိၣ်နၢ်ထၢၣ်လၢ Facebook, YouTube, Instagram ဒဲ Twitter လၢဖးနီၣ်အဂၤ account နီၣ်မွဲဝ့ၢ် rvapokrin နီၣ်လီၤ. ယအိၣ်ခံလၢသးဖိခရံာ်အကျဲကိးနံၤ လၢနဆၢမၤလၢစၢ်ဂုၤ လၢပသးတယသးဂၤဂီၤလၢနနံၤ အိၣ်မွဲဒ့နပၢ်စၢ်ဂုၤ အိၣ်မွဲနဂထီၣ်မုၢ်နၤဒံးက့ၤ ဝဲဒ့နဂထီၣ်ဆၢအဒံးကွ့ၤ အိၣ်မွဲနဂန့ၣ်လၢဘိဂၤဒ့ လၢနဆၢမၤလၢစၢ်ဂုၤ ထီၣ်သံလၢယမၤလၢဂီၤယဆၢယထီၣ် လၢနဆၢမၤဂစၢ်ဂုၤ ထီၣ်နလူၤသးကိးယၤလၢဆၢမၤလၢနီၣ် ယမိၢ်လ့နဂစၢ်ဂုၤ မိၢ်မွဲနဂထီၣ်မုၢ်နၤဒံးက့ၤ မွဲဒ့နဂထီၣ်ဆၢအဒံးကွ့ၤ မိၢ်မွဲနဂန့ၣ်တမိၢ်ဂၤဒ့ လၢနဆၢမၤလၢစၢ်ဂုၤ မွဲနဂထီၣ်ယဆၢထီၣ်မုၢ်နံၤမိၢ် လၢခွ့လၢနၣ်ရံၣ်အတၢၢ် မိၢ်ဘၢတၢ်တၢ်မၤခံစှၤအဆၢလၢမိၢ် ဆူအကၢ်သထိသထိ မိၢ်မွဲနဂထီၣ်မုၢ်နၤဒံးက့ၤ မွဲဒ့နဂထီၣ်ဆၢအဒံးကွ့ၤ မိၢ်မွဲနဂန့ၣ်တမိၢ်ဂၤဒ့ လၢနဆၢမၤလၢစၢ်ဂုၤ မိၢ်မွဲနဂထီၣ်မုၢ်နၤဒံးက့ၤ မွဲဒ့နဂထီၣ်ဆၢအဒံးကွ့ၤ မိၢ်မွဲနဂန့ၣ်တမိၢ်ဂၤဒ့ လၢနဆၢမၤလၢစၢ်ဂုၤ လၢကစၢ်ခရံာ်စၢ်စကွံဖၢၣ် ပခိၣ်နၢ်ဆၢဖုၣ်သ့ၣ်ဧၢ, ကနံၤယီၤလါ July 13 သၢအစီၤမုၢ်နံၤနီၣ်လီၤ. ကနံၤယီၤပစဲဃ့ Henry အဘၢၣ်မုၢ်ဒံးတၢ် ဘၣ်က့ၤပာ်ဆိၣ်ဖး ပၢလၢအမဲာ်ထး ပစဲဃ့အမဲာ်နီၣ်လီၤ. ကနံၤယီၤနီၣ် ဘၣ်က့ၤပာ်ဆိၣ်ဖးအံၤ ပသးခိၣ် Henry မၤအၣ်ချ့ အဂၤနီၣ်လီၤ. လၢစဲဃ့ စမၤသူၣ် အဆၢဒိၣ် 10 အဆၢဖိ 34 ထီၣ်လၢ 42 ဖၢၣ် လီဖျိထၢဝ့နီၣ် ထီစီမီၣ်လၢ ယဂၤခွဲးလၢ စဘၣ်လိာ်အိၣ်လိာ်လၢ ဂၢၢ်ကျိၤခြိၣ်ယီၤလၢဂ့ၤ, မွဲယဂၤခွဲးလၢ စဘၣ်လိာ်အိၣ်လိာ်အံၤ မွဲနးလပ့ၤနီၣ်လီၤ. ပၢ်လၢအအဲၣ်မိၢ်ဂ့ၤ, အဖးမီၢ်ဂ့ၤ, အါနံၤ အအဲၣ်ယၤယီၤ ကျိာ်လိာ်ယၤအံၤ, ပခိၣ်နၢ်ဆၢဖုၣ်သ့ၣ်ဧၢ, လၢစဲဃ့ယီၤ လီဖျိထၢဘၣ်နီၣ် အထံဖျါသံအဃ့နီၣ်လီၤ. ကစၢ်ယ့ၣ်ၡူးစံးဘၣ်ဝံၤလၢ စလၢဖးလၢနဂံၢ် အဝ့ၢ်အစပျၢၤနီၣ် ကဂဲၤန့ၣ် စဘၣ်လိာ်အိၣ်လိာ်နီၣ်လီၤ. အဝ့ၢ်မၤဖျိထၢလၢအဝ့ၢ် စဂၢႆႇလၢနီၣ် မွဲဒိၣ်ကၢႆထၢၼ်ႇ စထၢၼ်ႇဒႃႇလႄႈ ဂ့ၤထီၣ် ဖၢၼ်ဒႃႇလႄႈ အဝ့ၢ် 13 နီၣ် ဢၼ်ထႃႈ စလူႉဒိၣ်ဃွ့ဒိၣ်ဒဲး စဖ့ၣ်ထံဖ့ၣ်သိၣ် ဢွင်ႇထႃႈဝၢႆးဝ့ၢ်နီၣ်လီၤ. ပခိၣ်နၢ်စူၣ်ဖုၣ်သ့ၣ်ဧၢ, ယ့ၣ်ၡူး ချၢဂ့ၤချၢစီၣ်ထၢၼ်ႇ စလီဖိအဝ့ၢ်အခဲနီၣ် သိၣ်စိဝ့ၢ်လႄႈ စနၢသံၣ်ဘၣ်မၤသံၣ်ဒဲး စလၢဖးနီၣ်လီၤ. အဂၤဘိယီၤ အဝ့ၢ်အစသၢထူအပြၢၣ်နီၣ် ဢၢင်ႇကဲထၢၼ်ႇဝ့ၢ် မၤသၣ်ထၢၼ်ႇ ပသးမၤသးဂၤနီၣ်လီၤ. မ်လၢနၢဘိ အဝ့ၢ်စအၢလၢလႄႈ ပၢ်လႄႈလီဖိယခဲလႄႈ စသၢလိာ်သးလိာ်နီၣ် ကန့ၢ်ဘၣ် စမိၢ်စဆူၣ်ဒဲး စဢီၣ်ပှံနီၣ်လီၤ. ကစၢ်ခရံာ်ဖၢသးနီၣ် မွဲဝ့ဒၣ် ထၢၼ်ႇစူၣ်ယၤဖၢသးနီၣ်လီၤ. ပကဘၣ်ဢၢႆႈအဝ့ၢ်အါနၢႆႉ ပမူသံၣ်ပဖးသံၣ်နီၣ်လီၤ. ဘၣ်လႄႈ အလဲၤမၤန့ၢ်ဘၣ်အထၢၼ်ႇစူၣ်ယၤဒဲး အလဲၤဖိးဘၣ်ယခဲနီၣ်ကျုလုာ်ယၤအံၤ ပခိၣ်နၢ်စူၣ်ဖုၣ်သ့ၣ်ဧၢ, စဲးအဖျီယီၤ ဒိၣ်ထၢၼ်ႇသးဘၣ် လဲၤအထံအဖျၢၣ်ဖၢသးလဖးနီၣ် ယီၤဝ့ၢ်စူကၠၢ်အံၤ မ်လၢနၢဂံၢ် စယီနီၣ် ကိးဘၣ်ဘိ ပကဘၣ်အၢမ့ၢ်အခၢၼ်ႇထံးလႄႈ အစထိးသးလႄႈကစၢ်ခရံာ်အဖၢခိၣ်အါနၢႆႉ အဂုၤအဂၤနီၣ်လီၤ. ပခိၣ်နၢ်စူၣ်ဖုၣ်သ့ၣ်ဧၢ, စယီနီၣ် ဖံးဃဲဖံးဘၣ်ဘၣ် ဖဝါထၣ် စဢၢၼ်ႇထၢလႄႈ ပလီဖိယ့ၣ်ၡူးအခဲ စူနၢႆအဝ့ၢ်ဖၢနီၣ် ပကဒၣ်ဘၣ် စမိၢ်စဆူၣ်ဒဲး စလၢၼ်စဃွ့နီၣ်လီၤ. ပဘၣ်ဆိပာ်စီဆှံ ကစၢ်ဧၢ, ပပကဢၢႆနၤ အါနၢႆႉ ပမူပဖးသံၣ်အသိးအဂၤနီၣ် မၤစၢၤလၢ်ဘၣ်စ့ၢ်. အၤမ့ၣ်. Thâo poi thi tô thâo lơ ti gơ, sô thâo ta khui mơ mơ lŏ. Bô yơ la mơ la ta khui nhi nô sơ ki nô pha, yơ mơ ai đô lŏ ti ba nê ti sa gai nô, mơ đa lơ, kơ sa yua sơ mơ lơ gai nô lŏ. Thâo poi thi tô thâo lơ ti gơ, thâo mơ wa lơ pha nô, kơ ba sơ tha đô ta lơ tô che nô lŏ. Hô, kơ ba tơ thơ nhi đô lơ, sa sơ kui tô lŏ nô lŏ. Sơ nô cho, thâo mơ wa ni a nô, kơ ba đa đô ta lơ, sơ gi kơ kai khao đê, kơ sa yua sơ tai la nô, kơ ba thai pha wa tha wei lŏ. Lơ ka đei ba, mô pha ti yô, kơ ba ma thâo thâo i, phu đi lơ pha, a sơ sư nai. Sơ kô ba kô ti đê, a sơ an sơ ao nô lŏ. Sơ lơ pha yô nô, pơ thâo mơ wa lơ pha, kơ ba ti a tha wei lŏ. Bô yô pơ đa ba a đa sơ, pơ thâo mơ wa lơ pha nô, mô lơ pha wa tha lơ ba, kơ sa yua a sơ tai la đê, pơ đa tha, bô phu đi lơ thâo ba a gơ nô lŏ. Sơ đai ba yô, mô wei lơ, ao pai tha kơ sa yua a sơ mơ lơ nô lŏ. Sơ nô cho, i mô, pơ kơ pơ đa tha phu tha sua bô, ao nơ thâo thai kơ sa yua a sơ mơ lơ nô sê. Mô yô, thâo poi thi tô thâo lơ ti gơ, mơ kơ ni yô, yai đô lŏ ti ba nê ti sa gai nô mô đa thâo yô lŏ. Lơ khai kong mơ nô ni nong ma, pơ đa thai đô lơ sơ ti lơ đô lơ pha yô nô lŏ. Sơ kô sơ ta lŏ. Ao ki tha a sŭ kuai phla la sei. Tang khua du Francis. Ghan khu khlong phơ lơ khui lâu da yeng đong muai la ao ba lo. Pơ môn pha lơ a lơ khui lâu da si lơ pơ ao yo la ao ba lo. Ba ni lai, pơ wê di lơ pha yo, pơ muai lơ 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 khui ba pơ sha lơ pha a chong lo. Gong no, muai pơ thang sha tha lơ pa a lơ khui lâu da lơ muai ba a du. Pơ ao phlai thang ni tha, pơ phu pơ di lơ a lơ khui lâu da lơ muai ba lo. Lơ pơ kla no, ba kơ cha cha pơ sei ơ ba lu da, ba kơ cha cha pơ ta gha gong ba lu da, ao wi da lo. Sơ no a chao, sơ kuai phla lu da, i la ao ba no, pơ yeng đong yo, muai kơ kai thang yeng đong a mơ a shu kơ phlong i. Sơ kuai phla no, ma phong phle i, pơ nang ta sơ sa lơ pha ni no lo. Ba na lai no, sơ kuai phla yo, ma seng phli i ba, pơ tơ pơ ta gong, ma phong phle thang ba ni a chong no lo. Sơ kuai phla la ao ba, pa lơ pha a ta phơ, sơ mơ sơ shu, ao lơ ni ba a du, kơ phlong a da lơ kơ sa yua si, muai lơ ni ba no lo. Sơ no a chao, yeng đong phơ, ao ki tha sơ kuai phla khuai lu da la sei. ထပှၢ်ထံသိ ဖျိမုၢ်သယၢ နံၤလၢအမၢကွၢ်ဒ်န့ၣ် မုၢ်ကနုာ်ယီၤ ပဖျိၣ်ဆၣ်ဖိအနုာ်ဖၢ ယမုၢ်အဲၣ်ဒိးလီၤဖံးန့ၢ်ဘၣ်နသံ ပဆၣ်ဖိခိၣ်တၢၢ်နမွဲ ပၢ်လၢအဝၤထဲလၢဝဲအလုၢ်ဆၣ်ဖိနီၣ်လီၤ. ထပှၢ်မုၢ်ခွါသယၢ လၢဖျိၣ်ဖျိၣ်အိၣ်ခလီၢ်နိၣ်ဝၢဒီးဒုနီၣ် ပဆၣ်ဖိအီၤအါစွၣ်ဘိ အဝ့ၢ်သံမါအၣ်ဖဲအၣ်ခေါၣ်ဆၣ်အနုာ်နီၣ် မွဲဆိၣ်သံကါသံ စသၢၣ်စဖျၢၣ်သံတၢ် မါဝ့ၢ်န့ၣ်အယိၣ်ဒီးသံဃ့လၢအၣ်လၢအၣ်လီၤတၢ် ယိၣ်ဒီးကနၢနၢမုၢ်လၢအၣ်အ့ၣ်စွၣ်ဘိ စကၢ်စဂဲအီၤဘိယိၤသိတၢ် လနၢနၢဖိမုၣ်ဖိခွါလၢအဂဲၤလူၤဘီလၢသၢသံနီၣ် သိၣ်စိဝ့ၢ်လၢဝဲ အၣ်မၢဝ့ၢ်လ့မါစမါလၢ ပဒူၣ်ပမုၢ်အယိၣ်သံ ပကဲဒူၣ်လဖးအယိၣ် လၢယိၣ်ပမါစိပူၤလီၤ. မိၢ်ဖးသံလဖးစ့ လ့ဒိၣ်မါအဖိသံ ယိၣ်ပမါစိပူၤလၢနဂံ ထီၣ်လၢန့ၢ်ဘၣ်နၢ်စ့ ဘၣ်ဆီအဖိသံ အၣ်ဘၣ်ဘျဲဘျဲ အီၣ်ဘၣ်ဂံဂံ ဘၣ်မါစမါလၢစခိၣ်ကျါအ့ၣ် အ့ၣ်မွဲအဘိၣ်ဂံ န့ၢ်ဘၣ်ပဆၣ်ဝဲဖိစွၣ်ဘိ ကအီၣ်အၣ်ဘၣ်ဂံဂံဘၣ်ဘၣ်တၢ် ပၢ်လၢအဖိမုၣ်နၢအီၣ်လၢနၢနၢ သိၣ်စိထၣ်ဝ့ၢ်လၢဝဲနီၣ်လီၤ. ခေါၣ်ဆၣ်အဆၢအထီၣ်အီၤဘိယိၤသိအခါ လၢခလီၢ်နိၣ် နဲကၠါတဝၢ ယိၣ်ဒီးကဒီးနီၣ် အၣ်မၢအဖိမုၣ် လ့မါယိၣ်ပမါစိပူၤအစမါလၢဝဲဖးအၣ်ပဒူၣ်အယိၣ်နီၣ်လီၤ. ပမုၢ်နၢပူၤယီၤလ့အီၣ်လၢပဒူၣ်အယိၣ်နီၣ် ဘၣ်မါယိၣ်အစမါကိးမံၤ အဝ့ၢ်ယီၤမွဲဃံဃံဖျဲၣ်ဖျဲၣ်စံဘိ ပဆၣ်အၣ်အဝ့ၢ်ထၢယိၣ်ယၤစွၣ်ဘိ လၢခါအခဲယဲၢ်ထၢၣ် ကအီၣ်ကန့ၢ်ကစၢ် မီၢ်ဘၣ်အမိၢ်အဖးသံ ကမိၢ်ဂၤထဲဂၤလၢအယိၣ်လီၤ. အနီၣ်ဘိပဒူၣ်အမၤနီၣ်စဲအဝ့ၢ် ထဲယဲၢ်ယဲၢ်လၢဂံအီၣ် ပနၢ်ထၢၣ်နါ ထဲနၢ်သၢသၢလံသၢဘၣ်ယိၣ် စကၢလၢ်လၢစံသံထီၣ်သံဒဲး ဖံးလၢထၢၣ်အံၤဝ့ၢ်ထီၣ်အါဒံးစွၣ်ဘိ အနီၣ်ဘိဂၤထဲလၢယိၣ်လၢစမုၢ်လၢသးဃံအဖၢလီၤ. ပမုၢ်နၢပူၤယီၤဂၤထဲထီၣ်လၢတဝၢအခါ မုၢ်ဂၤလၢဒၣ်ခီလၢအသိသံလၢထံၣ်ဖၢနီၣ် လါဖံးန့ၢ်အံၤအသိသံ အဝ့ၢ်အီၣ်ဘၣ်ယိၣ်နီၣ် ဃိန့ၢ်တဝၢယီၤယိၣ်သံအကၠီ ပဒူၣ်အမၤဒဲထၢယိၣ်ယၤ စအၣ်အဝ့ၢ်အကၠီ လ့အီၣ်လၢပဆၣ်အယိၣ်နီၣ် ဘၣ်မါစမါဖိဘိအံၤအကၠီ အိၣ်လၢအသးလၢသု ဖိသၣ်မုၣ်လဖးယီၤ ဒၢထံဂီၤကအၣ်လုၢ်ထံအခါ ချၢၣ်သူၣ်ပာ်နၢဂၤအံၤ အနၢ်ဆၣ်နၢစ့ အချၢၣ်သူၣ်ပာ်ဂၤအံၤ အနီၣ်တၢ် စံးစၢ ပဘၣ်အၣ်လုၢ်ထံကဲကမံၤ ပအီၣ်လၢဝဲအံၤအိၣ်စွၣ်ဘိ ပအၣ်လုၢ်ထံလၢချၢၣ်သူၣ်ကိးကၠၢ် နသံဝ့ၢ် နသံသံယၤသိ ချၢၣ်သူၣ်ဒ်အံၤန့ၣ် လ့အီၣ်လၢဝဲကန့ၢ်လီၤ ဂၤထဲ အစချဲဖျိၣ်နီၣ် အၣ်လဲထၢၣ်အသးယိၣ် ကထံၣ်ဃၣ်အသိမုၣ်လဂၤစံးစၢထဲ အ့ နဖံးအမုၢ်နၢလခါအိၣ် ဘိသိးနအၣ်လုၢ်ထံလၢဝဲအသိး အဝ့ၢ်မထီၣ်ဘၣ်ချၢၣ်သူၣ်ဂၤအံၤ ကၠီကၠီအသးနၢမ့ၢ်အံၤ အ့ၣ်မွဲကမိၢ်လ့စဘိအခါ မုၢ်လၢ်အမ့ၢ်ဘှါဘိ ဆၣ်လၢအစူၢ်နံၤခီလၢဂုၢ်ဆၣ်ဖၢဂီၤ အမၢဂၤထဲပာ်အဘှါကၠၢ်လဖးနီၣ် ဒ်တလံအမ့ၢ်ပာ်လီၤ. အနီၣ်န့ၢ်ဘၣ်လၢအီၣ်ယဲလၢနဖံးအတဝၢ မုၢ်ကတံတဝၢဖူ နဖူရ့ဘီ စံးစၢထဲဝ့ၢ်ဘိယိၤသိအခါ ပၢ်လၢအဝၤထဲလၢဝဲယိၣ်ပမါစိပူၤလဂၤ ချဲလၢအထံသိသံ ဘၣ်လၢဃိလၢအ့ၣ်တၢ် အီၣ်သၢသၢထၢၣ်ဘၣ်လၢအ့ၣ် ထဲထၢၣ်တဲလၢဝဲလၢစွၣ်ဘိ ထပှၢ်မုၢ်ခွါသယၢ ယအဲၣ်ဒိးလီၤဖံးန့ၢ်ဘၣ်နသံ ပဆၣ်ပူၤယီၤနမွဲဒၣ်ထၢယီၤလီၤန့ၣ် လၢခဲမုၢ်နွံမး ပကဒၣ်ဃီထဲလိာ်သးလၢဆၣ်စထံလၢဒိၣ်လၢခဲယီၤန့ၣ် ခိၣ်စတၢၣ်. မုၢ်ကနံၤယီၤအဂၤ ပစဃိထံဃိဒီးနီၣ် မွဲဒၣ်ထီယီၤလီၤ. အဲၣ်ကွံဘၣ်ပခိၣ်နၢ်စိပူၤသံထီအလိၤ မုၢ်လါသးဃံဒဲ မွဲဒိးန့ၢ်ဘၣ်ကစၢ်ယွၤအစမုၢ်စလါ စမုၢ်စၡူ စဆိၣ်ဂ့ၤဆိၣ်ဘှါ ကိးဒံကိးဂၤလၢ်စဲး.